ଏବେ ଦେଖୁନ୍, ଏଟା ମୁଇଁ ବସେଇ ଦଉଛେ ଚାହା। ବରା ତ ମୋର୍ ହେଇ ସାଇଲାନ। ସକାଲୁ ବି ଜଲଦି ଜଲଦି କରବାକୁ ପଡୁଛେ ସବୁ। ଆୟାନ ଖାଇ ସାଇଲାନ, ଏଜାନ ଲାଗି ଚକୋଲେଟ୍ କରିଦେଲି ତ ସେ ଖାଇଲା। ତ ସବୁ ଖାଇବା ପିଇବା ଲାଗି ଦେଇଦେଲିନ ମୁଇଁ ଚାହା ଚୁହିରେ। ଆଉ ଭାତ ପାନି ବସେଇ ଦେଇଛେ, ମୁଇଁ ଯାଉଛେଁ ଯିବି ଗାଧେଇ। ଆଜି ନୁହେଁ ଗାଧା ତାହେଲେ। ଭାତ ହଉଥିବା ସ୍ଲୋ କରିଦେବି ଆଉ ମୁଇଁ ଗାଧେଇକି ପଲେଇ ଆଇବି। କପଡ଼ା ଲତା ଅଲରେଡ଼ି କାଚି ସାଇଲିନ, ଆଉ କପଡ଼ା ଲତା କାଚବାଟା ନାଇଁନ। ୱାସିଂ ମେସିନରେ ପକେଇ ସାରିଛେଁ ସବୁ, ଖାଲି ଗାଧେଇବି ଆଉ ଆଇବି ଖାଲି। ତେଲିଆଟା ସମସ୍ତେ ଖାଉଛନ୍, ସେ ବି ଖାଇବେ ବୋଲଛେ ଯେ ଏଇଟା ତେଲିଆଟା ନାଇଁ ଦେଇକି ତାହାକେ ଏଇଟା ମିଠା ଗୁଟେ ଦଉଛେ ଖାଇବା। ଏଟା ଧର। ହଁ, ଧର। ଧର, ଧର। ଚାଲ, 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 ଯା। ଯା ଖାଇବୁ, ଯା। ଯା ଖାଇବୁ, ଯା, ବସିକିରି ଖାଇବୁ, ଚାଲ। ଯା, ବସିକିରି ଖାଇବୁ, ଯା। ସାର୍ଟଟା ବି ଖୁଲି ଦେଇକିରି ଫିକି ଦେଲା ସେପଟ ସାର୍ଟଟା। ଏଡ଼େ ଦୁଷ୍ଟଟେ ହେବା ଯେ। ଚାଲ। ସେପଟ ସବୁ ଫିକି ଦଉଛେ। ବଇ ନ ବ। ବସିକିରି ଖା ନା, ହଁ। ଖା। ଖା। ନାଇଁ ପକାଇ। ହଁ, ହାତରେ ଖା ପୁଅ। ହାତରେ ଖା। ର, କାଁ କରୁଛେ ଯେ ମୁଇଁ ଦେଖୁଛେଁ ତାହାକେ। ଏ ଚାଇନିଜ ବାଲା ଲେଖାନ୍ ଖାଇବି ବୋଲଛେ ଯେ ହେବା, ତୋର ହାତ ନାଇଁ ନ ଯା। ତୁ ତ ହାତରେ ଖାଇବୁ। ତୁ, ତୁ ବୋଲଛେ ଦେଖିଲୁ। ସେ ଶିଖିଛେ। ମୁଇଁ ଚାଉଲ ଲଗେଇକିରି ଗାଧି ଯାଏସି। ମୁଇଁ ଗାଧି ଗୁଧାକି ଆସି ସାରଲିନ। ଦେଖ, ମୁଇଁ ଆସ୍ଲା ବେଳକେ ଭାତ ହେଇଗଲା ଠିକ୍, ପୂଜା ପୂଜି କରି ସାରଲି, ଆଉ ଭାତ ଏଇଟା ଓହ୍ଲେଇ ଦେଇଛେଁ। ଇଟା ଦେଖ, ମୁଇଁ ସେଦିନ ଶୁକ୍ରବାର ବଜାରରୁ ଆମର ଇନ ଘିନିଥିଲି ଏଇଟା, ଆଉ 70 ଟଙ୍କା ନେଲା। ଇଥିରୁ ଗୁଟେ ବଡ଼ଟା ଘିନିଛେଁ ଯେ ସେଟା 100 ଟଙ୍କା ଦେଲି ହେଲା। ଯେ ବଡ଼ଟା ଜହ ଯେନ୍ ରନ୍ଧା ରୁନ୍ଧି କଲା, ମନେକର କିଏ ଆସ୍ଲା ଘରକେ, ସେଟା ସେଥିରେ ଜହ କଲେ ହେସି। ଇଟା ସାନଟା ଗୁଟେ ମୁଇଁ ହେଥିର୍ ଘିନଲି। କାଏଁ ଲାଗି ନା ପୁରା ଛାନି ହେଇକି ଦେଖ ପୁରା ଭାତ ରହିସି, ଥିର ଟିକେ ବି ନାଇଁ ରହିଲା। ଏଇଟା ଆକ୍ଚୁଆଲି ଆମର ଦୁଇ ଜଣଙ୍କର ଲାଗି ଏଇଟା ବଢ଼ିଆ ହେଇଛେ। ତ ଏଇଟା ମୁଇଁ ଦେଖ ଏଥିରେ ଭାତ ଛାନି ଦେଇଛେଁ, ତଲେ ଗୁଟେ କାଁ ଦେଇଦେବ ବୋଇଲେ କିନି ଥିର ଯାକ ପୁରା ଗଲିଯିବା ପୁରା ତଲକେ ସବୁ ଯାକ। ପୁରା ବଢ଼ିଆ କ୍ୟୁଟ୍ଟେ ଗୁଟେ ହେଇଛେ, ପୁରା ଛୁଟିଆଟେ ହେଇକିରି। ସେଟା ଘିନିଛେଁ 100 ଟଙ୍କାଟା, ଟିକେ ବଡ଼ଟା ସେଟା, ସେଟା ଜହ ଲୋକଟା ବଢ଼ିଆ ହେବା। ତ ମୁଇଁ ଯାଇସି ଚାହା ଚୁ ଟିକେ ଗରମ କରିଦେବି ଆଉ ମୁଇଁ ଖାଇ ଖୁଆ ଦେବି ଟିକେ। ବାବୁ ଯାଇଛେ ତାର ବାପାର ସାଙ୍ଗରେ। ତାର ବାପା ବଜାର କରିଦେଲେ ଆର୍ ବାବୁକେ ଧରିକି ଯାଇଛନ୍ ବାହାର ଆଡ଼େ କାଇଁ ସେ। ଏଟା କାଣା କାଣା ଯେ ଆନି ଦେଇଛନ୍। ଏଟା ପନିର, ଏଟା 1 କିଲୋ ଆନିଛନ୍ କାଇଁ ସେ ରେ ବୁଆ ପୁରା। ଆର୍ ଏଟା ଅଛେ। କାଲି ବଜାର ବୋଇଲେ ଆମେ ଯେନ୍ ବୁଲି ଗଲୁ ହେନିକି କିନି, ଯାତ୍ରା ଦେଖି ଗଲୁ, ଲୋକ ମହୋତ୍ସବ, ଆର୍ ନାଇଁ କରିନ ବଜାର ବୋଇଲେ ଏଟା ଆନିଦେଲେ ଇନୁ ବାହାରୁ। ଆଜି ପଛେ ରଖା ରଖି କରବି, ଆଘ ମୁଇଁ ଖାଇସି। ଯେନ୍ ଧରିଛେ ଏନ୍ତା କପ୍ କିନି, ଏନ୍ତା କପ୍ଟେ ମୋର୍ ପୁଅ ଭାଙ୍ଗିଦେଲା ଆଜି। ତାର୍ ବାପା ଯେନ୍ ଚାହା ପିଇବା ଲାଗି ଦେଇଥିଲେ କିନି, ଭାଙ୍ଗିଦେଲା। କାଁ କରବ ଛୁଆକେ ଯେ, ସବୁ ଜିନିଷକୁ ବର୍ବାଦ କରିଦଉଛି। ଦେଖ, ମୁଇଁ ଖାଇ ପିଇକି ଆସିକି ଏଇଟା ପହଞ୍ଚି ଗଲି କିଚେନ୍ରେ। ଆଉ ଏଇଟା ଆଘ ରାନ୍ଧି ଦଉଛେ ଏଇଟା ମାଛ। ମାଛ ସେଦିନ ଆନିଥିଲି କିନି, ଫ୍ରିଜରେ ରଖିଥିଲି ଭଜାଟା, ଆର୍ ବାପା ନାଇଁ ସନ୍ଧ୍ୟାରେ ଯେନ୍, ତ ଆଜି ସେ ମାଛକୁ ଏଇଟା ରାନ୍ଧି ଦଉଛେ। ଆଉ ବାବୁ ଯାଇଛେ ତ ତାର୍ ବାପା ସାଙ୍ଗେ ବୋଇଲେ ମୁଇଁ ଆଇବା ତାରୁ ରାନ୍ଧି ରୁନ୍ଧା ଦେଇଥିସି, ଆଇଲେ ତାହାକେ ଗୁଧେଇ ଗୁଧା ଦେବି। ଏମିତିରେ ବି 10:30 ହେଇଗଲାନ, 11 ବାଜବା। ତ ଆଇଲେ ତାହାକେ ଗୁଧେଇ ଗୁଧା ଦେଇକି ଡାଇରେକ୍ଟ ଖୁଆଇ ଖୁଆ ଦେବି। ସେଥିପାଇଁ ଫଟାଫଟ ସବୁ କାମ କରିଦଉଛେ। ଶନିବାର କାଲି, ଶନିବାରଟା କିନି, ଶନିବାର ଦିନ, ଶୁକ୍ରବାର ବଜାର ଦିନ ଯେନ୍ ଘିନିଥିଲି ମାଛଟା, ଏନ୍ତା କାଁଗା ଶନିବାର ଦିନ ଆମେ ନାଇଁ ଖାଇସୁଁ ଏସା ବୋଇଲେ କାଲି ନାଇଁ ରାନ୍ଧିନୁ, ହେଥିଗୁନୁ ଆଜି ସଣ୍ଡେଟା ତ ଯେହେତୁ ହେଥିଗୁନୁ ରାନ୍ଧିଦେସି ବୋଇଲେ। ଏଟା ସକାଲୁ ମାଛ ଆନବେ କି କାଣା ବୋଇଲେ, ଏନ୍ତା ମୁଇଁ ମାଛ ନାଇଁ ଆନବ ବୋଇଲି ଆଜି। ଏନ୍ତାଟା ପନିର ଧରିକିରି ଆସିଛନ୍। ଚିଲି ପନିର ଟିକେ ବି କରିଦେବି ବୋଲି ଭାବୁଛେଁ। ଆଉ ମାଛ ରାନ୍ଧିବି, ଆଉ ଯେନ୍ ସଜନା ଶାଗ ଏମାନେ ପଠେଇ ଦେଇଥିଲା, ସେଟା ବି ରାନ୍ଧିଦେବି। ବେଶୀ ଦିନରେ ଫ୍ରିଜରେ ରହିଲେ ସବୁ ଜିନିଷ ମାନେ ଭଲ୍ ଲାଗ୍ସି, ଭଲ୍ ନାଇଁ ଲାଗେ କିନି କହ ତ? ରାନ୍ଧି ରାନ୍ଧି ଦେବି ସବୁ। ତାପରେ ଦେଇଦେବି ହଳଦୀ ଗୁଣ୍ଡ, ତାପରେ ଦେଇଦେବି ମସଲା। ତାପରେ ଦେଇଦେବି କାଶ୍ମୀରୀ ରେଡ୍ ଚିଲି ପାଉଡର ଟିକେ, ଲଙ୍କା ଗୁଣ୍ଡ, ବେସରଟା ଏଇଟା ବେଶୀ କଷିଲେ ପିତା ଲାଗ୍ସି ନା, ତ କମ୍ କଷମା। ତାପରେ ଦେଇଦେବି ଟମାଟୋ, ନୁନ ବି ପକେଇଦେବି। ନୁନଟା ପକାଲେ ପୁରା ଟମାଟୋଟା ପୁରା ଜଲ୍ଦି ଇଏ ହେଇଯିବା। ଏବେ କ୍ଷୀର ତ ପକେଇଦେଲି, ସଜନା ଶାଗ କେନ୍ତି ରାନ୍ଧବି ଗା, ପକେଇଦେଲି ଯେ। ନାଇଁ ରାନ୍ଧା ଚନା ଶାଗ, ଆଉ କ୍ଷୀର ହେଲେ ଯାଇକି ଚନା ଶାଗଟା ଭଲ୍ ଲାଗ୍ସି ତ। ତାପରେ ପକେଇଦେବି ଗରମ ମସଲା ଟିକେ। ସୁରେ ସୁରେ ପକେଇଦେଲି କ୍ଷୀରଟା, ବେକାର ହେଇଗଲା। ଶାଗ ଟିକେ ରାନ୍ଧବି ବୋଲୁଥିଲି। ଶୁଖା ଭାତ ଆଜି ସବୁ କରିଦେଇଛାଁ ବୋଇଲେ ସବୁଥିର ଛାନିଦେଲି ବୋଇଲେ ସୁରେ ସୁରେ ନ ପକେଇଦେଲି। ତାପରେ ଦେଇଦେଲି ଏଇଟା ପାନି। ପାନିକୁ ଫୁଟବା ଲାଗି ଛାଡ଼ିଦେମା। ଫୁଟି ସାରିଲେ ପାନିଟା, ତାପରେ ମାଛ ଛାଡ଼ିବି। ତାପରେ ଏଇଖିନା ଛାଡ଼ିଦେବି ଏଇଟା ମାଛ। ମାଛ ମୁଣ୍ଡ ମାଲିକା। ଫୁଟି ଯାଉ ଏଇଟା। ହେଇଗଲା ନା ଆମର ଦେଖ ମାଛଟା। ଓହ୍ଲେଇ ଦେବି ଛିନକା। ପକେଇଦେମା ଧନିଆ ପତ୍ର। ରେଡି ହେଇଗଲା ଆମର ମାଛ ଝୁଲ। ତାପରେ ଏଛେନ୍ ଯାଉଛେ ରାନ୍ଧବି ଶାଗ। ଭାବଲି ଆଜି ବିନା କ୍ଷୀରରେ ରାନ୍ଧସି ଶାଗ ବୋଇଲି, ଆଉ ଏଇଟା ରାନ୍ଧଦେସି ଯୋଡ଼େ। ଏଟା ବାଇଗଣ ସିଝାବି ଯେ ଏଟା ପାନି ବସେଇଦେଲି। ରାନ୍ଧିଦେବି ବୋଲଛେ, ଚିଲି ପନିର ଲାଗି କାଟିଦେବି। ଇଟା ଦେଖ ତ ମୋର୍ ପୁଅ କେନ୍ତା କରିଛେ ଯେ ପୁରା। ସବୁ ଦେଇଦେବି ଏଖା ପିଜେ। କମ୍ କମ୍ ଫ୍ରାଏ କରମି, ମୁଇଁ ଜହ ନାଇଁ କରେ, ଆମର ଜହ ପନିର୍ ଟିକେ ଭାଜଲେ କିନି ଭଲ୍ ନାଇଁ ଲାଗେ, ହେଲା। ମୋର୍ ସାଙ୍ଗ ଘରକେ ଯାଇଥିଲି ଥରେ, ସେ ଚିଲି ପନିର୍ ବନେଇଥିଲା, ଏତେ ଟେଷ୍ଟ ଲାଗୁଥିଲା ଯେ କମ୍ ଟାଇମରେ ବି ବନେଇଥିଲା, ବଢ଼ିଆ ଲାଗୁଥିଲା ପୁରା। ହେଲାନ ଦେଖ ଏଇଟା। କାଢ଼ି ଦେବି, ହେଇଗଲାନ। ବେଶୀ ଫ୍ରାଏ କଲେ ମତେ ଭଲ୍ ନାଇଁ ଲାଗେ। ଏଥିରେ ଦେଇଦେବି ରସୁଣ, ଅଦା ଟିକେ କୁଚି ପକାବି। ତାପରେ ପିଆଜ। ପକେଇଦେବି ଏଇଟା ଶିମଲା ମିର୍ଚା। ତାପରେ ପକେଇଦେମା ପନିର୍। ଲାଗ୍ବା ଲେଖାନ୍ ଲାଗଲା ବେଲେ ଟିକେ ପକାଇ ଦେଇଛେଁ ଏଇଟା। ଦେଖୁନ୍, ଏଟା ମ୍ୟାଗିର ଟମାଟୋ ସସ୍ଟା। ତାରପରେ ଟିକେ ଏଟା ପକେଇଦେମା ଗରମ ମସଲା। ପନିରଟା ଦେଖ ପୁରା କେତେ ସଫ୍ଟ ହେଇଛେ ପୁରା। ଆର୍ ଯେନ୍ ପକେଟ୍ ପନିର ମାନେ ତ ପୁରା ହାଡ଼ ନିଦାନ ହେଇଥିସି ମା ହେଟା। ମତେ ହେଥିନ୍ ହେ ପନିର ଭଲ୍ ନାଇଁ ଲାଗେ। ଏଥିରେ ପକେଇଦେମା ଧନିଆ ପତ୍ର। ରେଡି ହେଇଗଲା ଆମର୍ ଚିଲି ପନିର। ଏଟା ଏମିତି ଶୁଖା ଶୁଖା ହିଁ ଭଲ୍ ଲାଗ୍ସି। ରେଡି ହେଇଗଲା, ଦେଖୁନ୍। ଚିଲି ପନିର, ଚିଲି ପନିର। ଫାଇନାଲି କିଚେନ୍ ଘର ବି ସଫା କରି ସାରିଲିନ, ମୋର୍ ଟୋଟାଲ ସବୁ କାମ ସଇଲା। ବାସନ ଫାସନ ବି ଯାହା ଥିଲା ସବୁ ମାଜି ସାରିଲିନ। ଏଟା ପାନି ଟିକେ ଭର୍ତୁଛେଁ ଖଟଟା କିନି, ହେ ଖଟଟା ଟିକେ ଧୋଇବି ବୋଲିକିରି। ଏ ଖଟଟା ଟିକେ ଧୋଇଦେବି, ଆର୍ ଏଟା ବାବୁ ଲାଗି ପାନି ଟିକେ ଗରମ କରିଦେବି, ଖରାରେ ରଖିଦେବି, ଆଇଲେ ଗାଧବା ବୋଲଛେଁ। ଖଟଟା ଟିକେ ସଫା କରିଦେବି, କେତେ ଦିନ ସଫା ନାଇଁ କରବାର ବୋଇଲେ ମଇଲା ଲେଖା ଲାଗଲାନ, ଟିକେ ସଫା କରିଦେସି। ଆଜି ତ ଟାଇମ୍ ଅଛେ, ବାବୁ ତ ନୁହେଁ ଆସେ ବି, ତ ହେଟା ପାନି ଟିକେ ଛିଞ୍ଚୁଛେଁ। ଖଟଟା ଧୋଇବି ବୋଲୁଥିଲି, ବାବୁ ପରେ ଶୁଇ ପଇଲା, ମତେ ଫୋନ କରିଥିଲେ, ତଲକେ ନେଇ ଆସ ବୋଲି। ଦେଖସି। ଶୁଇ ପଇଲା, ମୁଇଁ ଜାନିଥିଲି ଶୁଇ ପଡ଼ବା ବୋଲିକିରି। ମା ଗୋ, ମୋର୍ ଗଧ। ତା ଶୁଇବା ଟାଇମ୍ ହେଲେ ତମେ ଯାହିଁ ବୁଲେଇ ବି ନେଇଥ, ସେ ଶୁଇବାଟା ଶୁଇବା। ଗୋଧ ଥିଲା ଆମର୍ ବାବୁ, ଯେନ୍ତା ମାନେ ଗୁଧେଇ ଦେଲି ହେଟା, ଗାଧି ଗୁଧା ସାରିଲା ନ ହେଲେ। ଏଟା ଖରାରେ ଟିକେ ବସେଇ ଦେଇଛେଁ, ଥୁର ଥୁରେଇ ଯାଉଥିଲା ଆମର୍ ପୁଅ। ଶୀତ କଲା ପୁଅ? ଏଁ? ମାମାମ୍ ଖାଇବୁ, ଆଣିଦେବି, ଫାଡ଼ିଦେବି ଏଇଟା। ତ କେଡ଼େ ଥରୁଛେ ଦେଖନ୍ତୁ। ମୋର୍ ଧନୁ ଲୋ, କେଡ଼େ ଥରି ଯାଉଛେ। ଇ ସାଙ୍ଗେ ସାଙ୍ଗେ ଶୁଇଥିଲା ଯେ ଉଠି ପଇଲା କେନ୍ତି କିନି, ମାନେ ଜଷ୍ଟ ଶୁଇଥିଲା ତ, ବୋଇଲେ ତାର ଗେହେରା ନିଦ ନାଇଁ ହେଇଥାଇ। ବୋଇଲେ ହେ ଖଟରେ ଶୁଆନୁ ଶୁଆନୁ ଉଠି ପଇଲା ଯେନ୍ତା, ହେଟା ଟିକେ ହଲେଇ ହୁଲା ଦେଲି, ଉଠାଲି, ଟିକେ ବସଲା, ଆର୍ ହେଟା ଗୁଧେଇ ଗୁଧା ଦେଲି। ମିନ୍ ଯଦି ଶୁଇ ପଡ଼ବା ବୋଇଲେ 12 ବାଜେ କେତେଲକ ଉଠବା, ଖାଇବା କେତେଲକ, ହେଥିରୁ ଉଠାଇଦେଲି। ଯାଉ ଖୁଆଇଦେବି ମୋର୍ ପୁଅକେ, ତାପରେ ଶୁଇବା ନା ବାବୁ, ଡାଉକି କରବୁ, ଡାଇ କରିବୁ ବାବୁ। ଉଠଲା ଯେନ୍ତା କାନ୍ଦିଥିତା, କୁରକୁରି ଦେଖିଦେଲା କିନି, ବୋଇଲେ ଚୁପ୍ ପଡ଼ିଦେଲା। କୁରକୁରିର ଧରିକି ନ ଗାଧଲା ପୁରା। କୁରକୁରି ଭିତରକ ପାନି ପୁରା ନାଇଁ ପଶି, ଉଦା ନାଇଁ ହୁଏ ଯେ। କୁରକୁରି ଧରିକିରି ନ ଥିଲା ଯେ ନାଇଁ କାନ୍ଦଲା ବି ନା ହେଲେ। କେତେ କାନ୍ଦିଥିତା ଇଛେନକା, ତା ଝୁମୁରା ନାଇଁ ଶୁଇଥିବା ଯଦି ଉଠେଇଦେଲ ବଇଲେ ମରିଗଲ ରେ ବାବା। ବାବୁ, ଆୟା ରେ, ଭାତ ଯୁଡ଼େ ଆନିଦେବି ପୁଅ, ଖାଇବୁ? ଆଁ? ହଁ, ଭାତ ଆନିଦେବି? ଯାଇସି ଦେଇ ଦେସି ମୋର୍ ପୁଅକେ ଭାତ ଯୁଡ଼େ, ଗାଧିଛେ। ଦେଇ ଦେଇଛେଁ, ଖାଉଛେ, ଖା। ଭଲ୍ ଲାଗୁଛେ ପୁଅ? ଏଁ? ଖୁଆଇଦେବେ ଲୋକ ନାଇଁ ବଇଲା। ଶାଶୁ ଖୁଆଇବି ବୋଲଛେ, ମା ଖାଉ। ପକାଉ ପଛେ। ବାବୁ, ମୁଁ ଖୁଆଇଦେବି କାଁ? ଖୁଆଇଦେବି? ଖୁଆଇଦେବି, ଭାତ ଖୁଆଇଦେବି? ଫାଡ଼ିଦେବି? ଭାତ ଖାଇସାର ପୁଅ, ଏଇଟା ଫାଡ଼ିଦେବି, ଆଁ? ଭାତ ଖାଇସାର, ଏଇଟା ଫାଡ଼ିଦେବି, ଖାଇବୁ। ଭାତ ଖାଇସାର, ଏଇଟା ଫାଡ଼ିଦେବି, ଖାଇବୁ। ଆଗ ଭାତ ଖାଇଦେ ଧନ। ଆଇଜାନ, ଆଗ ଭାତ ଖାଇଦେ, ଭାତ ଖାଇଦେ। ବଡ଼ ହେବୁ ଜଲ୍ଦି ଜଲ୍ଦି। ଭାତ ଖାଇଦେ ସବୁ। ଭାତ ଖାଇଦେ, ଖାଇଦେ। ଭାତ ଖାଇଦେ। ବୁଝନି ହାତେ ଖା। ବୁଝନି ହାତେ ଖା। ବୁଝନି ହାତେ ଖା। କରୁଛୁ ଯେ। ହାତରେ ଖା। ଖାଲି ପନିର ତ ଖାଇବୁ, ଭାତ କିଏ ଖାଇବା? ମୁଇଁ ଭାତ ନାଇଁ ଖାଇବାର ଯେ, ଖାଲି ରେଡ୍‌ଟା ଖାଉଛୁ, ହ୍ୱାଇଟ୍‌ଟା ନାଇଁ ଖାଇବାର କିଛି ଯେ। ମଗେଲୁ। ବାବୁକୁ ଶୁଆଲି ଯେ ନାଇଁ ଶୋଇଲା, ବାବୁ ଚେତିଛେ ତାଲି। ତ ଏଇଟା ତାର ବାପା ବି ଆସିଲେନ, ଏଇଟା ତାଙ୍କର ବାଢ଼ି ଦେଲିନ ଭାତ ଏଇଟା ଖାଇବା ଲାଗି, ମୁଇଁ ବି ଯାଉଛେଁ ଖାଇଦେବି ଏକାସାରି। ତ ଆଜି ଲଞ୍ଚରେ ଥିଲା ଆମର ଏଇଟା ଦେଖୁନ୍, ଏଇଟା ସେ ଶାଗ, ଏଇଟା ସେ ଚିଲି ପନିର, ମାଛ। ତ ଆମେ ଚାଲନୁ ଖାଇବାକେ, ଆଉ ରହିଲି, ବାଏ ବାଏ। ଆଜିର ଭିଡ଼ିଓ ଭଲ ଲାଗିଥିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ତ ବାଏ ବାଏ।